काय रा म्हणत मोरा गुरु कोळ को बी मुन्न पन्ना तसोन फेर थोद्रसी. ಕೋಗಿಲಾ, ದೇವ್ ಕಾಯ್ ನ್ಯೂಟ್ರಿಷನ್ ಪ್ರಾಡಕ್ಟ್ ತೋರ ಹಾದಮಿಯ ಕಲ್ಯನ್ ದೇಯಿ ತೆಲ್ಲಗಾಕ್ ತೆಲ್ಲಗಾಕ್ ಮೆನಿ ಮೆನಿ ಧಟ್ರಿ ತೂ ಅರ ಟಾಟಾ ದಾಮೋದರ ಒಂದ ಸೇತಕೈ ತಿಂಗದಲ್ ಸಂಗಿಗಿನೋ nutrition food my ಖಾ. हाय, तुम्ही म्हणलं मग गेले के रियान ह्या. होय, मी खूपच गेली गे या. काल सोलाबार काम उजातरले होता मा अंडजल काय होतं केलं होतं या. मी ते लांडजल काय gai ವತ್ತಗಿರಸಿ ತೂ ಕೊಲ್ಲ ಪುಸರ್ತೆ. काल तेनु काय मेले होतं या. आवत आवत व्यान भुगिले अवर मिणी मनाराशी तुम्ही काय रा म्हणदी हाय ಕೊಬ್ಬ వెಡ್ಚನ್ ದಾರಿಯ ಮಿಣಿ ಕಲಾರನಿ ಮಿಣಿ ಮನರಾಶಿ तुम्ही ದಿವಿದನ್ನು ಮೊರವತನ್ನ ಕೆಲೆ ಹೋದಯಾ. ತಿನ್ನು ಅವರ two wheeler tyre tube ಪತ್ತಿ ವತ್ತಗೆಲೆ ಹೊದೆಯ ತೂ ತ್ವರ ಇವರ್ ಮಿ ಹೌಡಿಲಿ this ಯಚ್ಚಾ ತಗೋಗೋನುಸ್ ತು ಉನ್ನ ಫೋನ್ ಗನ್ ಹೌಡುಲ್ ನಗ ಸರ್ಕಸ್ಯಾ ಇಂದ ಸುಲಭ ಟಿಫನ್ ಕಾಯ. ಆ ಇಂದ ಟಿಫನು ಮೆತ್ತಿ ಚಟ್ನಿ ಗೋಧುಮೆ ಫಲಾರು ತೇನೆ ಸೊಡಿ ಹಂದತಿ ಅಂದುಲ. ಇಶಾನಿ ಒಂದ ಟಿಫನ್ ಕೋಟಿ ತಿಮೆ ಐಕಿನಿ ಬೊರ್ರಾಸಿಯ ಏನನ್ ಹನ್ ಬೊಡರಿಸಿ ಹೀಗಿ ಸಿನಿಮಾ ನಡಿಗೆ ನಾಗೇಶ್ವರ್ ಮೊಗನ್ ಹನ್ ಬೊರಟ ಹಿಂಜೆ. ಅತ್ತ ಹೊಯ ಕೈ ಸಿನಿಮಾ ನಡಿಗೆ ಪ್ರಭು ಸನ್ಯಾಸತ. ಓಯ್, ತೂ ಮೈಂಡ್ ವಾಯ್ಸ್ ಹೌಡ್ಲಿಗಿನೋ ಬರಾಟ್ ವತ್ತಗೆರನಿ ಹಾಯಿ ಎಲ್ಲ ಪೊಂಗಲ್ ದಿಡ ಬೂರಿ ಕೆಲಂಗು ಎಲ್ಲ ಮಿಲ್ಲಿ ಸೊಲಬಾರಂ ಕಾರ್ಯ ಬೊನ್ನ ಮುನ್ನ ಎಲ್ಲ ಅಕ್ಕಿ ಕೋಣ ಕೆನ್ನ ಮಿನಿ ಹೌಡನಂದು ಸೇಗಿ ನೀ ಮನ ಇಕ್ಕೇಸ್ ಆ. ಮೊರ ಆಂಗುಂಬೆ ದಸ್ ಕಿಲೋ ಉನ್ನ ಕೊಡ ಹೋದಾದಗೂ ಸುಂಗೈಲ ಟಿಪ್ಪನಸ್ಗೆ ಅಬೈ. ಆಡ ರಾಮ, ಮೈ ಅತ್ತರಿ ಅಂಗು ಪಾಂಚ್ ಒಸು ವೆಯ್ಟ್ ಕೆನ್ನ ಸೊಂಜನ ಆ. ತೂ ರಜಲ್ ಮೀ ವೆಯ್ಟ್ ಉನ್ನ ಪೊರ್ತ ಟಾನಿಗೆ ಆನ್ ಮಿನಿತನ್ ಆನ್ ಯಾಸಿಯಾ. ಏಟ್ ಸಾಗ್ ಹೋಗಿಲ್ಲ ಖಾನಾತ ಪೆನತ ರೀ ಆಂಗ್ ಉನ್ನ ಪೊಡಲು ಸ್ಮೆಂದಿ ತೋರ ಆಂಗ್ ಆರೋಗ್ಯ ಉನ್ನ ಪೊಡಲು ನಗು ತಿರ್ಕಸಿಯಾ. ತೆಲ್ಲಸ್ಕೆ ಉಂಗ ಕಲಾಯಿ ದವ ದವ ಮುದು ರಜಿ ಟಾನಿಗೆ ಅನ್ವೋ ದವ. मी सांगे तो ऐक्या जारते या वेई जी खाल्ली आवस. ಅಡಾಲ್ ಬುಡಾಲ್ ಆಂಗು ನಾನ್ ಮಿಷನ್ ಕಂಪನಿ ನವ್ವಾಗಟ್ ಒಂಡ ಮಿಷನ್ ಅರಿವಂ ಕೆರಿಯ ಮುಟ್ಟಾಕೋಸನ್ ಆಂಗು ಹುಗ್ಗಿ ದಲ್ಕ ತತ್ತಿಮಿ ಸಿಮ್ರನ್ ಸಿಲಿಮೊನೆಯ ಕಾವಳೆ ಪೊನ್ನಾಂಗ ಅವಡಿಯ ಅವರ ಕಂಪನಿ ನವ್ವಗನ್ ವಿದ್ಯಾಸೇ ಮಿಷನ್ ಇಲ್ಲ ಮಿಷನ್ ಪಜಮೆಣದಿ ಅಡಾಲ್ ಬುಡಾಲ್ ಆಂಗು ನಾನ್ mission company phone ಕರುವ. Hi ఏ మాము ఏయ్ મોડા ગાન ગાઈ તું કરસ ಏ ಮಾಮು. ಹೋರ ಹೋರ. काय रा? ಹೋರ ಹೋರ ಹೋರ. ಹಲೋ, ಕೋನು? ನೀ ಕೋಗಿಲ ಹೊತ್ತ ಕರಡ್ತಾ. ಕೋನ್? ಕೋಲಾಮಾವು ಗೋಗಿಲಾಯ. ಮಾಮು ಕೊಂಡ್ರ ಮಾಮು. ನಾ మీ కోయముత్తూరు కోగిల ಹೊತ್ತ ಕರಡ್ತಾ ಆಂಗು ವೆಯ್ಟ್ ಉನ್ನ ಪೊಡತ ಮಿನಿ ತು ರಜಲ್ ಉಂಟ ಮಿಷನ್ ಸತ್ತ ಮಿನಿ ವಳಂಬರಂ the ಹೋದಿ ಆಸಿ. ಕಾಯ್ರಾ. ಒಂದು ವ್ಯಕ್ತಿ ಸೌಂಡಿನಿ ಪೊಲೀಸುತ್ತೆ. ಹಾ. ಹಾ ಸಂಗೋ ಮೇಡಮ್, ತೆಲ್ಲ ಮಿಷನ್ ಅವರಜಲ್ ಸೇತೆ ತುಂಗ ಇಕ್ಕ ಕಿಲೋ ವೆಯ್ಟ್ ಉನ್ನ ಉನ್ನ ಹೊರಿಯ. మీ అత్త 101 కిలో ಸತ್ತ ಮರ ಆಂಗುರು ವೆಯ್ಟ್ 25 ಕಿಲೋ ಉನ್ನ ಪೊಡತ ಮುಸಯ್ಯ. ತೆಲ್ಲಗ ತೆಗ ಹಂಗ ಬೊಮ್ಮ 25 ಕಿಲೋ ಚೆನ್ನಾಗಿ ಚೆಕ್ಕಿ ಹಣ್ಣ. ಸು ಮಾತ್ರ no problem madam, 25 kilo ಕಾಯಿ 30 ಕಿಲೋ ಮಿಲಿ ಉನ್ನ ಪೊಲ್ಡುವಾಯ್ ತುರ ಘೇರ್ ಅಡ್ರೆಸ್ ಉಂಟೆ ಸಂಗುವ ತೆಲ್ಲ ಮಿಷನ್ ಸರಾಡಿಯ ಮೇ ಅವಡಿವೆ. ಆ ಕಾ ಸಿಕ್ಕ ಹೋಯ್ ಮಿಷನ್ ಕೋಣ ರೈಮಿನಿ కొన్ని ಸಂಗರಾನಿ. ಮೇಡಮ್, ಅಸ್ಕಿಯ ಗೊಮ್ಮ ಅವಿ ಸಂಗುವೇಸ್ ಒಪ್ಪಯ ಕಲ್ಲುವ ನೀ ಮನ ದೀಡುವ ಓಕೆಯಾ? ಸರ್ಕಸ್ ವೆಗ ಮರ ಅಡ್ರೆಸ್ ಉತ್ತರ ವಾಟ್ಸಪ್ ದಡ್ಡ ಹೋಸ್. ಏ ಮಾಮು. ಹಾ. ಇಲ್ಲ ಮನ ಮೊಟ್ಟ ಅಮೌಂಟ್ ತೇತಿದುವಾಯ್ರ. ಮತ್ತ ಕರಿತಾನ ಬೆಡಕಿಗೆ ಬೇಲ್ ಮಣಿ ಮಿನ್ನ ಕಾಲಿಗಿರ. ಕಗರ ಬೆಕ್ಕಿಗೆ ರೇ ಪಿಕಪ್ ಕುತ್ತುವಾಯ್ ನೀರಾ. ಹೈ. हिसानी से दी मोडमला गड़ी की जय बेडकी गन रायमिंदी तेजी शरी अस्का अंगेरंबगन से. రేయ్ అంగిరంబగి మౌసి అంబగి ಅವರ ಕಾಮ್ ಚಲೆ ಫಿಜ್ಜಾಯ್ ಅತ್ತ ಮೆಸೇಜ್ ಅವಡೈ. ವೇಯ್. ಅವ್ ನಿಗಲೆಂಗನ್. ವೇಯ್. సార్ ఇళ్ళకు నాటు వైద్య నటరాజ్ మెనిగిను. તેને ઘેર ખાલી ગેલી જેરી ના ತುಂಗ ಕಾಯಿ ಬಾಯ ಹೊರಿಯ ಐಮೇಲೆ ನಾಡು ಒಯ್ದು ಸೋಣಸ್ ಕಾಯಿ ಟಾಪ್ ಒಯ್ದು. ಕಾಯ ಟಾಪ್ ಒಯ್ದನ? ಹಾಯ್ದ ಆಮಿ ಲ್ಯಾಪ್ಟಾಪ್ ಒಯ್ದು ತುಂಗ ಕಾಯಿ ರೋಗ್ ಸೇಮ್ನಿ ಸಂಗುವ ಹೊಗದ್ ಮೀ ದೌಸ್. ಆ. ಚಾಲು ಭಿತ್ತರ್ ಜಿಯಂಗನ್ ದಿಸುವ ಸರ್ ಸಂಗುವ ತುರ ನಾವು ತುರ ಒಸು ಸಂಗುವ ತುಂಗ ಕಾಯಿ ರೋಗ್ ಸೇಮಣಿ ಮೀ ಸಂಗುಸ್. ಕಾಯ್ ಸರ್ ತೋರ ಸಿಂಗದಿ ಇವರ್ ಸಂಖ್ಯೆ ತೋರ ಇವರ್ ಸಂಗುಸ್ ಮನಮಾರ್ ಸಂಗರಾಸಿ ಮೋಕೊನ್ನಿ ರೋಗ್ ನೀ ಸರ್. ಕಾಯ ರೋಗ ನೀಯ ಎಲ್ಲ ಕಳಮು ರಾಗ ಒಣತ ಮೆಂಗಾನ ಮಿಳಿ ಸೀದುವಾಯಿ ರೋಗ ಒಣತ ಮೆಂಗಾನ ಸಾತಂ ಸುನಾನ. ಕೋಣ ಸರ್ ಹತಂ ಸಯ್ಯಿ ತುರಜಲು ನೆಕ್ ದುನೋ ಮಿಂದಿ ಅವೆದಿ ನೆಕ್ಕಿಗಿನ್ ದೊಸ್ಕಾಸತೆ ಬಿಕ್ಕುಕೊಂಡ ಕನಸಂಗೆರಿಗಿನೋ ಹಾರ್ಟ್ ಆಪರೇಷನ್ ಗೆರಿ ಸೊಡ್ಡರಾಸಿ ಮುನ್ನುಂ ಸತೆ ಧೈರ್ಯಮು ಜವಟರಾಸಿ ಮೈ ಕೋಣ ರೋಗ್ ನಹತರ ಹತಂ ಸೈ. ಸರ್ಕಸ್ ವೆಗ ತುಂಗ ಪ್ರಚನ ನಿಯಮಣದಿ ಮೈ కొంగది ప్రచన. ಮೊರೊಗ ಮಾತನ వెయిట్ ఉన్న పున్నమని ఆస్త పడారు. ఆ కాయ్ వెయిట్ ఉన్న పున్న హొరియా. ఆ ఆరోగ్యమ gas cylinder wait ఉన్న పున్న ಪಡರಿಯ ಸರ್ ಮೊರನೋರಿ ಆಂಗ వెయిట్ ఉన్న పున్న ಪಡರಿಯ. తెల్లగో ಒಂಡ ಹೋಗಲ್ ಸೇತೆ తెల్ల మీ తుంగ దేవుస్ తెల్లే నైట్ ఇంజత జాత ముళ్ళ నాగం தி சொட்டு சொல்லியாஸ் முள்ளுவಗ. ಕಾಯ್ ಸರ್ ಚೊಕ್ಕಟ್ ಹೋಂಗ ಅವಯ್ಯ. తీసన్ హా సార్ తుమ్మి హవడదాను హద్దే ఉన్న బుల్డే. ಕಾಯ ನಾಗಂ ಸೇತ ಪೊಸ್ಸಯ್ಯ. ಹ್ಮ್ ಆಂಗಂ ಸೇತ ಕೊಳುಪು. ಇಂದ ಹೋಗಲ್ ಕಲ್ನಾದ ಜೇನಿ ಮೆನತ್ ಗೊಮಾತನ ಒಪ್ಪುನ ಕಾಯಿರತ್ತೆ ಸಿರ್ಕ ಸರ್ ಕೋಣದ ಟಾನಿಕ್ ದವ. ಕಾಯ್ ತುಮ್ಮಿ ಇಕ್ಕಾ ಸಾಲ್ಟ್ ಗನ್ ಮೈದಿಯಾ ತುರು ಗೊಮ್ಮಾದಂಗ ಜರ್ಕೆಮ್ಮನ್ ಹಾದನ್ ತೋಳ್ರಾಸಿಯಾ. ಕಾಗ ಇಲ್ಲ ಹೋಗತ್ ಪಿಯತ್ ತೆನ ರಾಯಿಗಿ ರಾಣಾಗಿ ಮೆನಿ ಕಲಲತ್ತಕ್ಯ. సార్ ఇలా న్యూ టెక్నాలజీ ಹೋಗತ್ సార్ ఇలా న్యూ ట్రీట్మెంట్ तुम्ही मी संगरे असकी खाल्ल्याव तेवढं मी काय किसमनी तुमका सांगता म्हणसाई. ಆಹಾ ಏನ ಕಾಗಿ ಮೆನರಾಸ್ ಸಿರ್ಕ ಸರ್ ಮಿಜಿ ಖಲ್ಲಿ ಅವಸ್. ಹಲೋ. ಹಲೋ ಭವಿ, मी ರೇಖಾ ಹೊತ್ತಗಿರತ್ತೆ. ರೇಖಾಯಾ ಸಂಗಿ ರೇಖಾ ಕೋಣ ಸೌರ್ಯಮ್ಯಾ? ಹಾ ಸೌರ್ಯಂ ಭವಿ, ಒಂಡ ಮುಖ್ಯமான ಇವರು ವತ್ತಗಿನ್ನ ಪುಡರಿಯೋ ದದಸೆಯ. ಆಗ ತುರ ದಾದಜಲು ಒತ್ತಕೆನ್ನಯ್ಯ ಮೊರಜಲು ಒತ್ತಕೆನ್ನಯ್ಯ. ತಿಸನ್ ಹಾ ಭವಿ, ತಲೆ ಇವರು ದಾದದಳು ಸಂಗ್ನ ಪುಡರಿಯೋ ದಾದಾ ಒಣದಿಕ್ಯಾಂಗ್ ಕಾಲ್ ಕೇರ್ಮೆನುವೋ ನೀ ಫೋನ್ ಥೂತಸ. Hello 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 ಕಟ್ಕೆತಿಗಿ ಮಗ ಅಸ್ಕಿದನು ಇಸೋ ರಸುವ. ಕೋಣು ಕೋಣು. ಆ ತುರ ಅನ್ಬು ಪಾಸ ಮಾಲರ್. ಕಾಯ್ ಮನಾ. ಒಂಡ ಇವರು ಸಂಗುಣ ಮನ ತೆಲೆ ತುರಜಲು ಸಂಗುಣ ಮನ. ಓಹೋ. ಅಸ್ಕಿದನು ಮಗ ಇಸೋ ರಸುವ ತೆಲ್ಲಗ ಅಸ್ಕಿ ಮಿದ್ದಲ್ಕ ಸತ್ತಸ್ನ ಕಾರಣ. ತಿನ್ ಅಸ್ಕಿ ತಗೋ ರೊಸ ತಗೋ ತರ ಆಂಗ್ ದೆಲ್ಕಯ್ಯ ಕಾರಣ ಆ ಅಂಗ ಘೆಟಿಡ ಹೊಯ ಪಜಾದಗೋ ಅವರ ಹೊರಾಡು ಒಂಟ ಒಸಿ ಗೆ ಹೊದೆಯ ತೆವಲ್ತು ಕೋಣ ಹೊದಿತೆ ಅತ್ತತು ಕೋಣ ಚದೆ ಸಂಗಿ. ತೆಲ್ಲನ್ನ ಮನರ್ತಮಿ ತೆವಲ್ 51 ಕಿಲೋ ಹೋಯ್ತ 101 ಕಿಲೋ ಸತ್ತ. ಸೂ ತೆಲ್ಲೇನ್ ಹಾ ತೆವಲ್ತು ಆರ ಕುಡುಂಬ ಬೆಂಗಾಡ್ಜಲು ಚಲ್ಲರೆ ಬಿದ್ರಮು ಅಲಗ ತೆಲ್ಲ ಒಂಟ ಒಸುಮು ಮೊರ ಬೆಹಿನುಗು ತೋರ ಬೆಹಿನ್ ಸೋಣ ಹೌಡಿಸ್ ಅವ್ರ ಅಂಬ ಹೊಲ ಇಕ್ಕೆ ಪ್ರೇಮ ಹೊದಿಸ್. ಅತ್ತ ತೆಲ್ಲಸ್ಕೆ ನೀ ಮನರಿಯಯ್ಯ. ಅಂಗ ಹೊರಾಟ ದುಸರಂದಿ ಅವ್ರ ಅಂಬ ಸೀಗಿನೋ ತುಂಗ ಅಂಬ ಮಿನಿ ಬೋವತೆಗಿ ಮಾಮಿ ಮಿನಿ ಬೋವತೆಗಿ ಮಿನಿ ಪುಸಿತೆ ಹೋಯತ್ ಅತ್ತ ಚಾಜಿಮ್ಲ ಕಾಯ್ ಮಿನಿ ಪುಸಿತೆ. ಕತ್ತಿ ಕತ್ತಿ ಬೋವರಿಸನ ತುರ ಕಾಣು ಪೊಡರ ಶ್ಯಾಮಿನಿ ಪುಸಿತ. ಆ ಅತ್ತ ಕಲಾರಸ್ಯ ಸೊ ಅವಿಗಿನೋ ತೋರ ಮುನ್ನು ಸ್ವಭಾವಮು ತೋರ ಚಲಿನಿ ಅಸ್ಕಿ ಮಚ್ಚಲಿರುತ್ತೆ ತೆಗ ಹಾಲು ತಿನ್ನಿ ತಗೋ ರೊಸರಿಯ.